ຖານະອັນເລີດມີຢູ່ໃນມະນຸດ ທັງທາງເດີນໄປເພື່ອຄວາມສຸກຂອງສັດ. ອະທິບາຍວ່າ ພວກເຮົາແລະໄດ້ລັນມາຈົບຈາກບິດາມານດາ ກ່າວຄືຕົວຂອງເຮົາເອງລະ ອັນໄດ້ກຳເນີດເກີດມາເປັນມະນຸດ ຊຶ່ງເປັນຊາດສູງສຸດ ເປັນຜູ້ເລີດເປັນຜູ້ດ້ວຍດີ ມີກາຍສົມບັດ ວາຈາສົມບັດ ແລະ ມະໂນສົມບັດ ຈະສ້າງຄຸນສົມບັດພາຍນອກ ກ່າວຄືຊັບສິນເງິນທອງກໍພໍໄດ້ ຈະສ້າງສົມບັດພາຍໃນ ກ່າວຄືມັກຜົນພະນິບພານທຳວິເສດກໍພໍໄດ້. ອົງທຳວິໄນ ຊົງໃຫ້ແກ່ເຮົາເອງ ບໍ່ສົມແກ່ຊ້າງມ້າໂຄກະບືທີ່ເລີດ. ມະນຸດເອງລະຈະເປັນຜູ້ປະຕິບັດໃຫ້ເຖິງຊຶ່ງຄວາມບໍລິສຸດໄດ້. ສະນັ້ນຈຶ່ງບໍ່ຄວນນ້ອຍເນື້ອຕ່ຳໃຈວ່າ ຕົນມີບຸນວາສະໜານ້ອຍ ເພາະມະນຸດທຳໄດ້ ເມື່ອໄມ່ມີ ທຳໃຫ້ມີໄດ້ ເມື່ອມີ ທຳໃຫ້ຍິ່ງໄດ້. ເອີ້ນວ່າ ທານັງເທຕິ ສີລັງ ລັກຂະຕິ ພາວະນັງ ພາເວຕວາ ເອກັດໂຈ ສັກກັງ ຄັດສະຕິ ເອກັດໂຈ ໂມກຂັງ ຄັດສະຕິ ນິສັງສະຍັງ. ເມື່ອໃດໄດ້ທຳກອງການກຸສົນເປັນຕົ້ນວ່າ ໃຫ້ທານ ຮັກສາສິນ ຈະເລີນພາວະນາ ຕາມຄຳສອນຂອງພົມມະສາສະດາເຈົ້າແລ້ວ ບາງພວກທຳນ້ອຍ ກໍຕ້ອງໄປສູ່ສຸຄະຕິ, ບາງພວກຂະຫຍັນທານຈິງ ພ້ອມທັງວາສະໜາປະກອບກັນ ກໍສາມາດເຂົ້າສູ່ພະນິບພານໄດ້ ໂດຍບໍ່ຕ້ອງສົງໄສເລີຍ. ພວກສັດເດຍລະສານທັງຫຼາຍກໍເລີດ ເພາະຈະມາທຳໃຫ້ກັບພວກມະນຸດໄດ້ ຈຶ່ງສົມກັບຄຳວ່າ ມະນຸດນີ້ເປັນຜູ້ເລີດດ້ວຍທີ່ສາມາດນຳຕົນເຂົ້າສູ່ມັກຜົນ ເຂົ້າສູ່ພະນິບພານອັນບໍລິສຸດໄດ້. ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ ແປງ.